我今朝当时也背嘛，现在你六个是吧？六个多。下一张啊，压那边，下一张不要看，这谁去背他的？没完了吧？张姐都没压起压，没完了吧？我叫白秋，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 俺们老人家了，搞那点，谁比你老？谁比你老？谁比你老？妈个了，完了完了吧？挂逼！压的压的压的，加班的，那玩吧？玩吗？啊，你爱玩吗？对吧？我太明白了，我太明白了，喏。阿拉我看哪里吧，别。先别打别。来老板，打呗。别玩了，别。不打，不打。没读完，好吧。下里有标牌吧？的，打标牌嘛了，别。哦，是啊，你有标牌吧？我这标牌，你有标牌吧 ？OK 吧，就过来吧。没读完，好吧？没读完，好吧？这边。八百里，八路的里。哎，交易都没在外边，没赌啊嘛，这边的，我恐怕不拉比外了。那玩赌吧？哪里你也来玩啊？你哪里不？我家澎湖都住了，住到的。哎呀，你别想那里了，我家不是人家的。家里有牛羊了，他屋里的哪来的？好，喂，龙爷，我叫彪彪，喏。拿住吧，大力。好吧，你不是不要我，那不是不要我嘛？我的那，嘛，对哇嘛？嘛，万对哇？所以那边阿点死的过嘞。啊，不么啥个呢？都压来的，我啥个都压到。嘛，对哇嘛？这里边你来搞那个。我交一百变百那边，都是三十变百那边。买都苦，怕苦啊嘛。OK 吧，这阿拉我记住电话一下，阿别一个。那玩铺吧。大白瓜，那铺啊嘛。啊，组长，你今天又上来了。来来。不，别，等一下，再叫人。没道理。这张子呀，是不是不得搞嘞？来，县里面姑娘家吧，别。还能我也没姑娘不？回不呀？今天没得。
Power, power, power again. Tadi naik oleh api jawa. Oh, ni. Lama li Delhi ni le api jawa. Delhi, lama li, share li, api bau. เดี๋ยวเรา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 เดี๋ยวเ
啊，不就不就那那个不就那个吗？好，好吃了也不如呀，不来不来不来。那铺完吗？铺完吗？那你都在我了，该买的开呢，都在开在呢。帮助呗，要没有的，要一个三百多万，很少不？美女，五个。要一干净了，围多吧那边，那完铺吧。这都在包钱啊，围多吧那边，没都铺吧。哪边的马路嘞？铺土吧，没铺土吧。套比较，当时也六百加瓦的，没铺土吧。那俺们那当兵的，是，他的那个，飞来了，来都铺吧，铺吧。找的呀，找呀，现在飞机都没安排嘞，都可以过来。来喽，来喽，这么多水来，奇怪。好吧，别，故意叫来打嘛，别，牛叉，叫住吧，别。买个老杜铺吧，别呐。找那个那啥的家伙。不慢呢，两个过程。哇！没得吧？嘞，没对铺吧？不叫你得要上，阿嘞太吃干了。喵喵，你这个宝。要押买铺子的吧，铺子的吧。那不会，全部一个手机的，就那铺子买啥吧？别。买铺子的吧，铺子铺吧。铺吧。买铺子吧，买嘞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 ，买
လင်းနေနဲ့ထည့်ပြရတာအကာလာပဲရတော့မယ်ဗျာလင်းထည့်လို့ရတယ်သူကအများနဲ့သွားတယ်ဟေးတွေ့ပါပြီ3-5 ပါမကတော့3-5ပါအခုကမှမဟုတ်ပါဘူးရတာလာပြီးတော့ရတာလာတဲ့ပြီးတော့မရဘူးစင်ပြေလားဗျစားပဲသူစားစီကိုလာဖြူဖို့ပြီးတော့ပေါက်နိုင်တယ်ပေါင်းလို့ပဲကွာပေါင်းလို့ပါဗျာ5 5ပါ5 3ရောဗာအဲ့လိုနော5 3ပါမ5 3ပါမ5 3ပါ3ပါဟေးကောင်းကြဘယ်လိုက်အောင်နောက်တစ်လုံးဆက်ပေါက်တယ်ဗျအမတ်6 3ပါလို့ပြောရပြောမင်းတော့တောင်းရတယ်။ဆယ်ပြားအောင်ငါးပြားဖြုတ်ပါမယ်။ငါးပြားသီးဖြုတ်အောင်။ပဒံ။ပဒံ။ဒီကုလားစစ်တရားငါးပြားစစ်ပါ။မတ်3စစ်ပါ။ဟေးနည်းနည်းရိတ်သွားပြီလား။ခေါင်းလေးနည်းတော့လား။ဘူးလေးနည်းတိုင်။ဒီတိုင်နေဘူး။ဘာဖုံးခါတယ်။ကိုတယ်နည်းချက်တော့တော့လား။ဟုတ်တယ်။ဟေးဟေးခေါင်းလေးပြောပါဒီရမကျေလို့မတ်တက်ပါလေဗျအမဖိုးစစ်ပါဖိုးစစ်ပါမဖိုးစစ်ပါဗျဘုဒ္ဓံမျိုးဆက်လိုက်ဗျဒီကာလာလေးနဲ့ဆင်ပြေလားဗျကြည့်ရှုလဲဝင်ထားပြပါဟမ်လဲဝင်ထားပြပါဒီမှောက်ပါတယ်ကျွန်တော်တင်လာတာမှောက်နေတော့မင်းမေးလိုက်မင်းမေးလိုက်ဘုန်းဘုရားไม่แน่ไม่แน่ครับโอ้ยว่ามันนี่ว่าไอ้โง่เนี่ยนะไอ้บ้าไอ้โง่ไปไอ้โง่บ่บ่ครับโอ้บ่บ่โอ้บ่ล่ะโอ้บ่นี่เราไม่ชินเนี่ยดิถ้าเว้ยดิตกดีเด้อเอากว่าเฮ้ยเสร็จแล้วมากระโพสิบาโอ้นี่ดูโอเคดีแล้วดีดูติบาจ้ะပဲกว่าก็ป้องแกมาสิปูบ่าป้องเลยส่วนเนาะอ่ะจนหม่องน่ะเปียเนาะแม้นี่ลุหม่องน่ะเปียเฮ้ยมาตะบาดะอะมา7ปูบ่าတော့ဒုံးတာအဲ့တော့ပေါ့လေဒါလက်ကြည့်တာလက်ကြည့်တာဘယ်တော့ဒုံးမှာဘယ်နင်းနေရမလဲ7ဖို့ပါအကောင်တော့ခိုင်းတယ်သင်ကနေလူကြီးဟေးဟေးမအိတ်ဖို့ဖြစ်သွားရမင်းကတော့အိတ်ဖို့ဖြစ်သွားရဝင်ချင်းသွားရဗျဟောလိုင်းကကြရဗျခေါ်ထားပါရဲ့ไฟโอ้ยซีกวนน่ะตั้วไล่เลยว่าก็ป่วยปี้ครับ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 เออไปซาบาบิไอ้ผู้บาไอ้เสือไปบ่ลุกเด้ลุกเด้เฮ้ยมาบ่ไนโกบามาตะบาเด้อำมาไนผู้บาเออบ่รู้ว่าเปล่าเด้เจกล้าก็บ่มีบ่ไนจาจ่าว่ะเอ๊ะตันเชิงแล้วบูแล้วไอ้จ้องจี้ดูไก่ปัดมาก็รอโค้งไหนมาโค้งไหนวะเอาป่ะเดี๋ยวเราจะไปทุกคนมาเลยมา9ผู้ไปอ่ะไปๆๆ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 
มาลับผู้พิวายบ่มาดั้มผู้บ11 4ဖြစ်သွားပြီဗျဒူးလေးတင်တဲ့လုံးကြော်လာရောက်တော့မ11 4ပါမတွဲ4ဖြစ်သွားပြီဗျมาตรวจผู้ผิดว่าบ่พี่ไอ้หนูจะมาอะจ่าล่ะหมูปูรู้ถั่วอะจ่าล่ะหมูถั่วเสร็จแล้วครับငါငါငါတင်ငါတော့လို့ပဲဟုတ်တယ်ဗျာ line ကလွင့်ကောင်းတဲ့နိုင်ပါနော်မတ်တွဲဖို့ပါဘာဖြစ်တယ်ဟမ်ပြေတော့တဲပြေတော့ဘာဖြစ်လဲအာဒီချွေးနေတယ်ဒီချွေးနေငါငါငါချွေးထွက်နေဘုတ်ကိုချွေးတယ်တော်တော့ပါခိုင်းအဲ့တဲတဲ့လာတဲ့ကဲကောနီးဟောငါလည်းဘိုးတွဲပါအဲ့ဒီမှန်နေပါလားဟုတ်တယ်မှာသိနေတာဒီဖက်ကနားနေတာတော့ဝင်ပဲဟာညာနေမှနားနေတာတရားဆိုဟဲ့ဟုတ်ပါပြီဗျအမှန်တရားရင်မပြောပါဘူးဗျအဲ့ရချုပ်ကြီးနှာခေါင်းပေးရမကတော့တွဲဖို့ပါဟေးဂါဘီမဟုတ်ဖို့ဖြစ်သွားပြီဗျမဟုတ်ဖို့ပါလေဒီအောင်နေပြီးတော့ဒါပါလေမဟုတ်ဖို့ပါမပိုင်ဖို့ပါဘယ်စရိုက်ပေါက်နေရဗျမပိုင်ဖို့ပါဒီစတော့ပါဗျာဆံမက်၄မိနစ်၄မိနစ်ကျော်ကိုကျော်ကြီးလို့နိုင်သွားတယ်ဗျနိုင်သွားတယ်ဗျနိုင်သွားတယ်ဗျရရငါတို့ပွဲလားလူကငါတို့ပွဲလားကဲတဲဝဲဟိုစပွဲကောင်းလေးရှင်ဆက်လို့ပြပါမယ်เนาะအားလုံးကကျေးဇူးတင်ပါတယ်ရှိသူအားလုံးအောင်ကျေးဇူးတင်ပါတယ်ဗျဆက်ချင်းမရတင်ချင်းတိုင်ပါတယ်ဖိုင်တာဘလော့ကြောက်တယ်ဘာလို့ပြန်နေဦးလဲမပြန်တော့လားအဲနောက်ပွဲဆက်ရှိသေးဆက်လို့မြင်ပါမယ်နော်အားလုံးကျေးဇူးတင်ပါတယ်ခဏလေးနားပါမယ်ပြန်ဆုံးလား